ၼိမ်ပိုတ်းၼႆႉ ဢူဝ်ႇၶေႇ။ ၵမ်းၼႆႉ ႁဵတ်းၼႆလႄႈ ၵမ်းလဵဝ်ၶႃႈ ထႆႇႁူပ်ႉ ၼိုင်ႈ သွင် ပဵၼ်ၼိမ်လႆႈၵၼ်ၼႃႇ။ ဢဝ်လူင်းဝႆႉၼႆႉ ႁဵတ်းၼႆဝႆႉၵမ်းၼႃႇ။ ၼိုင်ႈ သွင် သၢမ် တၢင်းလင်ႁႂ်ႈဢိတ်း။